ເຮົາໜີອອກຈາກບ້ານ ເພື່ອຫາທາງກັບບ້ານ. ເຮົາຖືກປູກຝັງໃຫ້ຮຽນຈົບ ແລ້ວໜີອອກຈາກບ້ານ ດ້ວຍເຫດຜົນນານາສາລະພັດ, ທົນແລ້ວ ທົນເລົ່າ. ພໍເລີ່ມແກ່ໂຕ ຫຼາຍຄົນອ່ານອວຍຫາທາງກັບບ້ານ, ແຕ່ບໍ່ແມ່ນທຸກຄົນມາພ້ອມກັບຄວາມສຳເລັດ. ບາງຄົນມາພ້ອມກັບໜີ້ສິນລົ້ນມື, ມາພ້ອມລູກພ້ອມເຕົ້າ, ມາເພິ່ງພາຊີວິດເກົ່າໆຂອງຄອບຄົວ. ອອກໄປໄກປານໃດ, ສຸດທ້າຍກະກັບມາໝ່ອງນີ້, ໝ່ອງທີ່ເຮົາເຄີຍຢູ່ມາແຕ່ນ້ອຍ. ມັນຄືບ້ານເຮົາເດ້. ໝ່ອງທີ່ມີຄວາມສຸກ, ຄວາມຜູກພັນ, ຄວາມຊົງຈຳ, ໝ່ອງທີ່ວ່າໃຜຊິສຸກ ຫຼື ທຸກ ກະຕ້ອງກັບມາເພິ່ງພາ. ໝ່ອງທີ່ບໍ່ໄດ້ຫຼູຫຼາ, ບໍ່ໄດ້ສະບາຍ, ແຕ່ເປັນຫຍັງຄົນຄືຄິດຮອດຕະຫຼອດ? ບ້ານເຮົາກະສ່ຳບ້ານເຮົານີ້ລະ, ບໍ່ໄດ້ຫຼູຫຼາ. ຄວາມທຸກ ຄວາມສຸກຂອງແຕ່ລະຄົນມັນບໍ່ສ່ຳກັນ. ບາງຄົນບໍ່ໄດ້ມັກຕາກແດດ ຕາກນາຍ, ບໍ່ໄດ້ມັກວິຖີຊີວິດແບບນີ້, ບໍ່ລວຍດອກ, ບໍ່ມີເງິນຖົງເງິນຖັງ, ມີຄວາມສຸກແດ່, ມີຄວາມທຸກແດ່, ເປັນໄປຕາມຊ່ວງຊີວິດ. ເຮົາໜີໄປໄກປານໃດ, ສຸດທ້າຍເຮົາກະຖິ້ມຄວາມຮັກ, ຄວາມຊົງຈຳ, ຄວາມຜູກພັນ, ຄວາມຫ່ວງໃຍຂອງເຈົ້າຂອງບໍ່ໄດ້ດອກ. ຫຼາຍຄົນຍັງມີຄອບຄົວທີ່ເພິ່ງພາ, ຕ້ອງມີຄອບຄົວທີ່ດູແລ, ທີ່ຕ້ອງທົດແທນບຸນຄຸນ, ມີວິຖີ, ມີວັດທະນະທຳທີ່ຕ້ອງສືບສານ, ສືບທອດ, ມີຄວາມເປັນໄທບ້ານເຮົາທີ່ເຂົ້າໃຈກັນ. ເຮົາເປັນເຮົາ, ບໍ່ໄດ້ເປັນໄທອື່ນ. ເຮົາເປັນໄທບ້ານທີ່ມາກັບຄວາມລຽບງ່າຍ. ຕໍ່ໃຫ້ຊ່ວງຊີວິດໜຶ່ງ ຫຼາຍຄົນເຂົ້າໄປໃນລະບົບນາຍທຶນ, ການແຂ່ງຂັນ, ການຖືຍົດຖືຢ່າງ, ຄວາມລວຍ, ແຕ່ຂ້ອຍເຊື່ອວ່າສຸດທ້າຍຈະກັບມາຜືນແຜ່ນດິນຖິ່ນບ້ານ. ບໍ່ໄດ້ບອກໃຫ້ສູ່ຄົນກັບບ້ານເດີ້, ພຽງຢາກບອກວ່າບ້ານເຮົາມີພື້ນດິນໃຫ້ລູກຫຼານມາສົບອ້ອມກອດຕະຫຼອດເວລາ, ຄອຍໃຫ້ກຳລັງໃຈ, ໃຫ້ຄວາມຫ່ວງໃຍ, ໃຫ້ຄວາມສຸກ. ລອງຖາມເຈົ້າຂອງເບິ່ງ, ຄິດຄືກັນບໍ່ຈ້າ?